Conjunction ၶေႃႈၵွင်ႉ ၶေႃႈၵပ်း ၶေႃႈၵႂၢမ်း။ Conjunction ၶေႃႈၵွင်ႉ ၶေႃႈၵပ်း ၶေႃႈၵႂၢမ်း။ Before မိူဝ်ႈပႆႇ ၸူဝ်ႈပႆႇ ၵွၼ်ႇၼႃႈ။ Before မိူဝ်ႈပႆႇ ၸူဝ်ႈပႆႇ ၵွၼ်ႇၼႃႈ။ Because ၵွပ်ႈပိူဝ်ႈ ယွၼ်ႉပိူဝ်ႈ။ Because ၵွပ်ႈပိူဝ်ႈ ယွၼ်ႉပိူဝ်ႈ။ While မိူဝ်ႈၽွင်း ၽွင်းမိူဝ်ႈ။ While မိူဝ်ႈၽွင်း ၽွင်းမိူဝ်ႈ။ But ၵူၺ်းၵႃႈ တႄႇဝႃႈ။ But ၵူၺ်းၵႃႈ တႄႇဝႃႈ။ Where တီႈလႂ်။ Where တီႈလႂ်။ If ပေႃး ၸိုင် သင်ဝႃႈ။ If ပေႃး ၸိုင် သင်ဝႃႈ။ As ၸိူင်ႉၼင်ႇ မိူၼ်ၼင်ႇ။ As ၸိူင်ႉၼင်ႇ မိူၼ်ၼင်ႇ။ And လႄႈ။ And လႄႈ။ Then ၵမ်းၼၼ်ႉ။ Then ၵမ်းၼၼ်ႉ။ After that ဝၢႆးသေၼၼ်ႉ။ After that ဝၢႆးသေၼၼ်ႉ။ So ၵွပ်ႈၼၼ်လႄႈ ယွၼ်ႉၼၼ်လႄႈ။ So ၵွပ်ႈၼၼ်လႄႈ ယွၼ်ႉၼၼ်လႄႈ။